ສະຫວັດດີຄ່ະ ພໍ່ແມ່ພີ່ນ້ອງ ສະຫວັດດີເອັຟຊີທຸກທ່ານເນາະຄ່ະ. ກັບມາພົບມາພໍ້ກັບເຈ້ຕາພາລວຍຄືເກົ່າຄ່ະ ໃນທາງຊ່ອງຢູທູບ. ຄລິບນີ້ເຈ້ຕາກໍຈະວາງແນວທາງຂອງລາວພັດທະນາຄ່ະ. ເຫັນຢູ່ນີ້ຈະເປັນປະຫວັດຂອງເລກລັອກກິກຄ່ະ. ເລກລັອກກິກວັນທີ 2 ທີ່ຜ່ານມາເນາະຄ່ະ ລາວພັດທະນາອອກ 085 ສາມຕົວບົນ 70 ລ່າງຄ່ະ. ວິ່ງຮູດສອງຕົວ ສາມຕົວຂອງເລກລັອກກິກ ບໍ່ເດີນເນາະຄ່ະ ສອງງວດຕິດ ໄມ່ເປັນໄລເນາະ. ໄປຕໍ່ໄປໃໝ່ມື້ນີ້ຄ່ະ ມື້ໃໝ່ແລ້ວຄ່ະພີ່ນ້ອງ ມື້ໃໝ່ແລ້ວ ເຮົາມາໄປຕໍ່ກັບເລກລັອກກິກ ສາວນ້ອຍໜ້າມົນຄົນຂະຫຍັນຄ່ະ ສາວນ້ອຍໜ້າມົນຄົນໜ້າຮັກ. ເອົາ ເອັຟຊີເພິ່ນລົ້ນຫຼາມຄ່ະ ເລກລັອກກິກ. ໃຜຈະໄປຕໍ່ກັບເລກລັອກກິກມື້ແລງ 2 ທຸ່ມເຄິ່ງ ລາວພັດທະນາ ຕຽມແຄປໜ້າຈໍຄ່ະ ຕຽມແຄປໜ້າຈໍ ໃຜຈະໄປຕໍ່ກັບເລກລັອກກິກ. ມື້ນີ້ເປັນວັນທີ 4 ຄ່ະ ເປັນວັນພຸດ ພຸດທີ 4 ໃຜຈະໄປຕໍ່ແຄປໜ້າຈໍ. ແນວທາງໃໝ່ຂອງເພິ່ນຄ່ະ ວິ່ງຮູດເພິ່ນໃຫ້ມາ 1 1 ວິ່ງຮູດຕົວດຽວເນາະຄ່ະ ສອງຕົວສີ່ຫາງ 12 12 14 15 11 ຄ່ະ. ເບິ້ນບໍ່ມີ ມີສາມຕົວສອງຫາງ 512 511 ຄ່ະ ເລກລັອກກິກ. ໃຜຈະໄປຕໍ່ນຳເພິ່ນກໍແຄປໜ້າຈໍເນາະຄ່ະ ເລກລັອກກິກ. ກາບຂອບບຸນຂອບຄຸນເລກລັອກກິກຫຼາຍໆເດີຄ່ະ ທີ່ໃຫ້ແນວທາງມາວາງທາງຊ່ອງເນາະຄ່ະ. ຄລິບນີ້ກໍສີ່ຊຽນດັງຄືເກົ່າຄ່ະ ສີ່ຊຽນດັງ ເລກລັອກກິກ ຊຽນຈິລະ ຊຽນໜຸ່ມ ແລ້ວກໍຊຽນຊຸມຄ່ະ. ຊອບຂອງຜູ້ໃດ ຈະຕາມຂອງຜູ້ໃດກໍຕຽມແຄປໜ້າຈໍໄວ້ຄ່ະ ຜູ້ໃດຢູ່ໃນໃຈ ສີ່ຊຽນນີ້ເນາະ ໃນຄລິບນີ້ຄ່ະ ໃຜຢູ່ໃນໃຈກໍຕຽມແຄປໜ້າຈໍເນາະຄ່ະ. ເລກລັອກກິກຜ່ານໄປຄ່ະ. ເລກທຸກຕົວເອົາມາວາງເພື່ອເປັນແນວທາງ ໂປດໃຊ້ວິຈາລະນະຍານໃນການຮັບຊົມເປັນຢ່າງສູງຄ່ະ. ຮັບຊົມຮັບຟັງເປັນພຽງແນວທາງ. ລາວພັດທະນາ ປະຫວັດຂອງຊຽນຈິລະຄ່ະ ວັນທີ 2 ທີ່ຜ່ານມາ ລາວພັດທະນາອອກ 085 ຄ່ະ ສາມຕົວບົນ 70 ລ່າງ. ຊຽນຈິລະສອງໂຕຫຼຸດເນາະຄ່ະ ວິ່ງກໍຫຼຸດ ໄມ່ເຂົ້າໄມ່ເດີນຄ່ະ. ວັນທີ 30 ເພິ່ນມາຢູ່ຄ່ະ ວິ່ງຮູດມາໂຕດຽວ ມາໜຶ່ງຕົວເນາະຄ່ະ 0 ບົນ 0 ລ່າງ ສອງງວດຄ່ະ. ເຈ້ຕາໃຫ້ເບິ່ງປະຫວັດຂອງເພິ່ນ ຊຽນຈິລະ. ກາບຂອບບຸນຂອບຄຸນຊຽນຈິລະຫຼາຍໆເດີຄ່ະ ທີ່ໃຫ້ແນວທາງມາວາງທາງຊ່ອງຂອງເຈ້ຕາພາລວຍ ກາບຂອບພະຄຸນເປັນຢ່າງສູງຄ່ະ. ເຮົາມາໄປຕໍ່ມື້ນີ້ຄ່ະ ວັນທີ 4 ວັນທີ 4 ໃຜຈະຕາມຂອງຊຽນຈິລະ ຕຽມແຄປໜ້າຈໍໄວ້ຄ່ະ. ກາບຂອບບຸນຂອບຄຸນຊຽນຈິລະຫຼາຍໆ ທີ່ໃຫ້ແນວທາງມາວາງທາງຊ່ອງເນາະຄ່ະ. ຊຽນຈິລະ ລາວພັດທະນາຄ່ະ ວັນທີ 4 ເປັນມື້ນີ້ ວິ່ງຮູດຄ່ະ ເພິ່ນໃຫ້ມາ 9 9 ໂຕດຽວ ວິ່ງຮູດ ສາຍວິ່ງສາຍຮູດ 9 ຕົວດຽວເນາະຄ່ະ. ສອງໂຕສີ່ຫາງຄ່ະ 92 96 95 97 ເບິ້ນ 99 ສາມໂຕຄ່ະ ສາມຕົວສາມຫາງ 192 197 995 ຄ່ະ. ວິ່ງຮູດເດັ່ນຕົວດຽວຄືເກົ່າ ສອງໂຕຄ່ະ 92 ກັບ 97 ເພິ່ນເນັ້ນໃຫ້ ສາມຕົວເນັ້ນສອງຫາງຄ່ະ 192 995 ຄ່ະ ຂອງຊຽນຈິລະ ແນວທາງເພິ່ນ. ເອົາແຄປໜ້າຈໍຄ່ະ ໃຜຈະໄປຕໍ່ກັບຊຽນຈິລະ ແຄປໜ້າຈໍເນາະຄ່ະ. ໄປຕໍ່ກັບຊຽນຈິລະ ມື້ແລງ 2 ທຸ່ມເຄິ່ງຄ່ະ. ຊອບກໍຈັດ ຂັດກໍຜ່ານເນາະ. ໄປຕໍ່ຄ່ະ ຂອງຊຽນໜຸ່ມ ຊຽນໜຸ່ມຄ່ະ ວັນທີ 2 ທີ່ຜ່ານມາ ຊຽນໜຸ່ມ 085 ສາມຕົວບົນ 70 ລ່າງຄ່ະ. ວິ່ງຮູດສອງຕົວ ເບິ້ນສາມຕົວ ຫຼຸດໄປຄ່ະ ຊຽນໜຸ່ມວັນທີ 2. ເຈ້ຕາເປັນກຳລັງແຮງໃຈໃຫ້ຄືເກົ່າຄ່ະ ເປັນກຳລັງໃຈໃຫ້ກັນແລະກັນເໝືອນເດີມເນາະ. ຫຼຸດກໍຄືຫຼຸດເນາະຄ່ະ ຊັດເຈນ ບໍ່ເປັນຫຍັງ ເປັນພຽງແນວທາງ. ກາບຂໍໂທດຂໍອະໄພ FC ແທນຊຽນໜຸ່ມເນາະຄ່ະ ທີ່ແນວທາງເພິ່ນຫຼຸດໄປເນາະ ກາບຂໍອະໄພແທນເພິ່ນຫຼາຍໆ. ມື້ນີ້ເຮົາມາໄປຕໍ່ຄ່ະ ເປັນມື້ໃໝ່ແລ້ວເດີພີ່ນ້ອງ ວັນໃໝ່ໄປຕໍ່ເນາະຄ່ະ ວັນໃໝ່ເປັນວັນທີ 4 ວັນພຸດ ມາໄປຕໍ່ກັນ ລຸ້ນກັນໃໝ່ເນາະຄ່ະ ແນວທາງຂອງຊຽນໜຸ່ມຄ່ະ ວິ່ງຮູດເພິ່ນໃຫ້ມາ 3 ກັບ 4 ຄ່ະ ສອງໂຕສີ່ຫາງ 34 35 45 46 ຄ່ະ ເບິ້ນມີ 33 ກັບ 44 ຄ່ະ ສາມຕົວສາມຫາງ 535 546 545 ຄ່ະ ວິ່ງຮູດເພິ່ນເດັ່ນທໍ່ກັນເດີຄ່ະ ຊຽນໜຸ່ມ ເດັ່ນເທົ່າກັນຄ່ະ 3 ກັບ 4 ວົງກົມໃຫ້ທັງສອງໂຕ ເດັ່ນທັງສອງຕົວ 3 ກັບ 4 ສອງໂຕຄ່ະ ສອງຫາງເພິ່ນໃຫ້ 34 ກັບ 45 ຄ່ະ ວົງກົມໃຫ້ເນັ້ນສອງຫາງເນາະຄ່ະ ສອງຕົວ 34 ກັບ 45 ຄ່ະ ສາມຕົວສອງຫາງຄ່ະ 535 545 ຄ່ະ 535 545 ຄ່ະ ໂຕເນັ້ນສາມຕົວຂອງຊຽນໜຸ່ມເນາະຄ່ະ ແຄປໜ້າຈໍຄ່ະ ໃຜຈະໄປຕໍ່ກັບເພິ່ນ ແຄປໜ້າຈໍຄ່ະ ແຄປໜ້າຈໍໄວ້ໄປຕໍ່ກັນ ຊຽນໜຸ່ມ ກາບຂອບບຸນຂອບຄຸນຊຽນໜຸ່ມຫຼາຍໆຄ່ະ ທີ່ໃຫ້ແນວທາງມາວາງທາງຊ່ອງຂອງເຈຕາ ດ້ວຍດີສະເໝີມາເນາະຄ່ະ ກາບຂອບບຸນຂອບຄຸນຫຼາຍໆ FC ຊຽນໜຸ່ມເພິ່ນກະລົ້ນຫຼາມຢູ່ເດີຄ່ະ ຊຽນໜຸ່ມ FC ເພິ່ນຫຼາຍຢູ່ເນາະ ຊຽນຊຸມຄ່ະ ວັນທີ 2 ທີ່ຜ່ານມາ ປະຫວັດເພິ່ນ ວັນທີ 2 ເພິ່ນເຂົ້າໄປຢູ່ເດີຄ່ະ ຊຽນຊຸມ ລາວພັດທະນາອອກ 085 ຄ່ະ ສາມໂຕບົນ 70 ລ່າງ ຊຽນໜຸ່ມ ເອີຍ ຊຽນຊຸມເຂົ້າໄປ ຊຽນຊຸມເຂົ້າໄປ 0 ໂຕດຽວຄ່ະ ວິ່ງຮູດ ເດີນຢູ່ເດີຄ່ະ ວິ່ງຮູດເພິ່ນມາໂຕໜຶ່ງຢູ່ ສອງຕົວມາໜຶ່ງຕົວເນາະຄ່ະ ສອງຕົວມາໜຶ່ງຕົວ ຫຼຸດໄປຄ່ະ ວັນທີ 30 ເຈຕາເປັນກຳລັງໃຈໃຫ້ຄ່ະ ແລ້ວກະກາບຂໍໂທດຂໍອະໄພ FC ຂອງຊຽນຊຸມເນາະຄ່ະ ທີ່ແນວທາງເພິ່ນບໍ່ເດີນບໍ່ເຂົ້າວັນທີ 2 ເນາະ ກໍບໍ່ເປັນຫຍັງຄ່ະ ມາຕາມຕໍ່ໄປໃໝ່ ມື້ນີ້ເປັນວັນທີ 4 ເປັນມື້ໃໝ່ແລ້ວເນາະພີ່ນ້ອງ ເປັນວັນໃໝ່ແລ້ວກໍໄປໃໝ່ເນາະຄ່ະ ກັບແນວທາງລາວພັດທະນາຂອງຊຽນຊຸມຄ່ະ ວິ່ງຮູດເພິ່ນໃຫ້ມາຄ່ະ 2 ກັບ 1 ວິ່ງຮູດ 2 ກັບ 1 ສອງໂຕຄ່ະ ສີ່ຫາງ 21 13 23 14 ເບິ້ນຄ່ະ 22 11 22 11 ສາມໂຕຄ່ະ ສາມຫາງ 211 213 123 ຄ່ະ. ເອົາ ໃຜຈະຕາມຕໍ່ຊຽນຊຸມ ແຄປໜ້າຈໍເນາະຄ່ະ ວິ່ງຮູດເດັ່ນທໍ່ກັນຄ່ະ 2 ກັບ 1 ສອງຕົວເນັ້ນ 21 ກັບ 13 ຄ່ະ ສາມຕົວເນັ້ນສອງຫາງ 213 123 ຄ່ະ ສາມໂຕເພິ່ນກໍເນັ້ນໃຫ້ສອງຫາງເນາະຄ່ະ ໃຜຈະຕໍ່ກັບຊຽນຊຸມ ກະແຄປໜ້າຈໍໄວ້ລຸ້ນກັນໃໝ່ເນາະຄ່ະພີ່ນ້ອງ ລຸ້ນກັນໃໝ່ ເລກກໍເປັນພຽງແນວທາງເນາະ ຫຼຸດໄປກໍກາບຂໍໂທດຂໍອະໄພ FC ທຸກທ່ານເນາະຄ່ະ ເປັນພຽງແນວທາງ ມີເຂົ້າມີຫຼຸດ ກາບຂອບບຸນຂອບຄຸນຊຽນຊຸມຫຼາຍໆເດີຄ່ະ ທີ່ໃຫ້ແນວທາງມາວາງທາງຊ່ອງຂອງເຈຕາດ້ວຍດີສະເໝີມາເນາະຄ່ະ ກາບຂອບພະຄຸນເປັນຢ່າງສູງ ແຄປໜ້າຈໍຄ່ະ ໃຜຈະໄປຕໍ່ກັບເພິ່ນ ຊຽນຊຸມເນາະຄ່ະ ໄປຕໍ່ແຄປໜ້າຈໍໄວ້ລຸ້ນມື້ແລງຄ່ະພີ່ນ້ອງ ໄວ້ລຸ້ນມື້ແລງ ລາວພັດທະນາອອກ 2 ທຸ່ມເຄິ່ງ ໃຜຈະໄປຕໍ່ກັບເພິ່ນ ລຸ້ນມື້ແລງ ແຄປໜ້າຈໍແລ້ວໄປຕໍ່ຄ່ະ ໄປຕໍ່ ເອົາ ເຈຕາເຮັດຜິດອີກແລ້ວພີ່ນ້ອງ ເອົາອອກມາແລ້ວເອົານີ້ເຂົ້າໄປ ໃຜຈະໄປ ກາບຂໍໂທດຂໍອະໄພ FC ຄ່ະ ຈັບອອກຈັບເຂົ້າ ຂໍໂທດຂໍອະໄພຫຼາຍໆ. ຄລິບນີ້ຂໍໃຫ້ພີ່ນ້ອງໂຊກດີກັບລາວພັດທະນາ ວັນທີ 4 ມື້ນີ້ເນາະຄ່ະ. ຂໍໃຫ້ໂຊກດີກັນທຸກຄົນ. ມື້ນີ້ຂໍໃຫ້ມີຄວາມສຸກ ຂໍໃຫ້ສຸຂະພາບຮ່າງກາຍແຂງແຮງຄ່ະ. ເດີນທາງໄປໃສກໍຂໍໃຫ້ປອດໄພ. ເດີນທາງໄປຂໍໃຫ້ມີໂຊກ, ກັບມາຂໍໃຫ້ມີໄຊຄ່ະ. ຄລິບໜ້າພໍ້ກັນໃໝ່. ຄລິບນີ້ກໍສະຫວັດດີຄ່ະ.